ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘ በዐበይ አርእሱ እግል አንብት። ኩልየት ሀንደሰት ወተክኖሎጂ ማይ ነፍሒ 424 ደረሳይ አድሐረት። ዲብ ምዲርየት ባርንቱ እት በራምጅ ዐማር ለሀድጋ እጅትማዕ ገብአ። ኤሪትሪ መትባድራይ ናዲ ኢጣልያ ሄኖክ ምሉብርሃን ዮም ዲብላ ተማ ዙር ኬንጋይ ሊግ ሓይስ መትባድራይ እንደ ገብአ ተዐወታ። ግብለት ኮርያ ወአሜሪካ ጃፓን ናይ ሕበር ተድሪብ ዐስከሪ ቅወት በሐር ወደያ። ሩስያ ወቻይና ናይ ሕበር ተድሪብ ቅወት በሐር ወጀው ዲብ በሐር ጃፓን ክም ወደያ ተሐበረያ። ዲብ እስፓንያ እብ ፈርሀት ነድ ድባእ አላፍ አንፋር ዲብ ደማነት ለቡ ድዋራት እግል ልግዓዞ ቅሱባም ህለው። ተፋሲል አክባር። ኩልየት ሀንደሰት ወተክኖሎጂ ማይ ነፍሒ 424 ደረሳይ አድሐረት። ተፋሲል እሊ ከበር ምን መንሱረ ዑስማን ታብዑ። ኩልየት ሀንደሰት ወቴክኖሎጂ ማይ ነፍሒ፣ እግል 16 መረታት ለወዴተ ዓደት መድሐራት፣ 146 አዋልድ አንሳት ለልትረከባ ዲቦም፣ 424 ደረሳ፣ እብ ዲግሪ ወዲፕሎማ፣ እት ዮም 15 ጁላይ ዲብ ቃዐት ኢንስቲትዩት ቴክኖሎጂ ኤረትርያ ማይ ነፍሒ አድሐረት። ለመድሐራት እብ 17 መጃል ተዕሊም ገብእ እት ህላ፣ ናይ ዲግሪ መድሕረት 27 እብ ሀንደሰት ሲቪክ፣ 25 እብ ሀንደሰት ዐንቀመም በህለት ሀንደሰት ኬሚካል፣ 24 እብ ዕሉም ወሀንደሰት ኮምፕዩተር፣ 21 እብ ሀንደሰት ኤሌክትሪካይ ወኤሌክትሮኒክስ፣ 19 እብ ሀንደሰት ተዕዲን፣ 15 እብ ሀንደሰት ዐን በሐር፣ 14 እብ ሀንደሰት ሜካኒክ፣ ሰማን እብ ሀንደሰት ሐርስ ገብኦ እት ህለው፣ ናይ ዲፕሎማ መድሕረት ህዬ፣ 38 እብ ተዕዲን ቴክኖሎጂ፣ 36 እብ ኤሌክትሮኒካይ ቴክኖሎጂ፣ 32 እብ ቴክኖሎጂ ብናእ፣ 30 እብ ቴክኖሎጂ ኤሌክትሮኒክስ፣ 29 እብ ሀንደሰት ቀየሶት፣ 29 እብ ቴክኖሎጂ ሞቶር፣ 27 እብ ቴክኖሎጂ ፈዓልየት ኮምፕዩተር፣ 26 እብ ቴክኖሎጂ ኮምፕዩተር ወዕላቃት ሸበካት፣ 24 እብ ቴክኖሎጂ መብረዲታት ቶም። ዲብለ ሰብ ሰልጠት ሕኩመት ወጀብሀት ዐዙመት ለገብአት እግሎም ናይ ሕሽመት ጋሻ፣ ሜርሐት ደያናት፣ አንፋር ኩልየት ወዋልዴን መድሕረት ለሐድረው ዲበ መናሰበት፣ ዐሚድ ኩልየት ሀንደሰት ወቴክኖሎጂ ዶክተር ካሕሳይ ንጉሴ፣ ለኩልየት ባቅዓም ደረሳ እንደ ሐሬት ዲብ እቅትሳድ ዐማር ኤረትርያ አበርካት ክም ጸንሐ እግላ ወእብ ለትወቀለ ክም ሸቀ ዲቡ ሐቆለ ሐበራ፣ መተንካብ ዲብ ውላድ ካርጅ ላቶም መደርሲን እግል አንቀሶት አብካት ተዕሊም ክም ተሀይብ ወእግል አደቃቡ ጅህድ ወደ ክም ህሌት ሐበራ። ዶክተር ካሕሳይ እብ ተውሳክ፣ ለኩልየት እት ለሐልፈ አርበዕ ሰነት ዲብ አውሰዖት ወአትሓየሶት ዲብ ለትፈናተ ከደማት ለልዑል ዲብ በኔ ክም ጸንሐት ምናታ፣ ዲብ ጥዉር ብንየት ተሕትየት፣ መሓግዝ አላት ካፊ ወአላት ሽቅል ክምሰልሁመ ባቅዕ ናይ አካዳሚ ወእዳረት መቅደረት መሓግዝ ሰበት ቡ፣ እብ ዋጅብ እግል ልሸቀ ዲቡ ትፋና። ወኪል መድሕረት እብ ጀህቱ፣ እግል ኩሎም እትለ ደረጀት እላ ለአብጸሐዎም ዋልዴን ወመደርሲን ወመስኡሊን ሐቆለ ሐመዳ፣ ዲብለ ተለ መራሕል ሸዐብ ወሕኩመት ለአርፈዐዮም ተ መስኡልየት እብ በቃዐት እግል ልክደሞ ዲቡ ክምቶም አከዳ። ዲብለ ዓደት መድሐራት፣ ዲብ ድሩሶም ንቃጥ ሰኒ ለአምጸው 28 ደረሳይ ወረቀት ሸሃደት ተሀየበው። እትለ መደት እላ ለኩልየት 86 መደርሲን ዲብ ለሀሉ እግላ፣ 43 ምኖም ኤሪትሪን ክምቶም፣ ብዕዳም 17 ኤሪትሪን መደርሲን ህዬ፣ ዲብ ለትፈናተያ ድወል ናይ ሐቆ መድሐራት ድሩሶም ታብዖ ህለው። ኩልየት ሀንደሰት ወቴክኖሎጂ ማይ ነፍሒ ምን ሰነት 2008 እንደ አስተብዴት፣ ምስል ናይ ዮም ዓመት መድሕረት፣ 3340 እብ ዲግሪ፣ 3567 እብ ዲፕሎም፣ እብ ዓመት 6907 ደረሳ እድሕርት ህሌት። ነሐምደኪ መንሱር ዑስማን። ዲብ ምዴርየት ባርንቱ ለትሰርገላ በራምጅ እቅትሳድ፣ ማሕበራይ ወምጅተማዕ ለአሻረካ በራምጅ ዐማር ለሀድጋ እጅትማዕ እት ዮም 11 ጁላይ ገብአ። ዲብላ እጅትማዕ ዲብ አወላይ ሰር ሰነት ዲብ መጃል ዓፍየት፣ ተዕሊም ወአድሐን ምጅተማዕ ናይላ ትሰርገላ ወራታት ለዐላ እግሉ ፍድብና ወሕውና ለአሸርሐ ተቃሪር ትቀደማ። መትመዳት ክዳማት ተዕሊም እግል አውስዖት ዲብ ለበዝሐያ እዳራት ደዋዬሕ አጋር ሐካይም እንዴ ትነዘመው፣ እት ረአስላ ልትሀየብ ክደማት ሕክምና፣ ክደማት አሳሲ ራድኢት ሕክምና ለለአትሐዝዮም መዋጥኒን ዲብ ድዋራቶም ክደማት ክም ረክቦ ገብእ ሰበት ሀላ፣ ሕርስ ዲብ መአሰሳት ዓፍየት ህዬ እብ ሐምስ ዕጹፍ ክም ወሰካ፣ ፍድኢት ቪታሚን ኤ 88 ምእተይት ክም ትሰጀላ ሐበራ። አብካት ተዕሊም እግል ልዕቤ እብላ ገብእ ሀላ ጅህድ፣ መዋጥኒን አብካት ተዕሊም እግል ልርከቦ ከም ቀድረው፣ ወዲብ ወራታት ደሪስ ወአድረሶት ለአሳድፍ መሓግዝ ምስል ለጅነት ዋልዴን እብ መተዓዋን ለለአትሐዜ ሐል ከም ገብእ እግሉ ተሐበራ። መሕበራይ ደሐን መዋጥኒን እግል አድመኖት ወአድህር ደረጀት መናበረት ለህሌት እግሎም እግል ስድየት ለትፈናተ በራምጃት ከም ትሰርገላ ወነድላ ጀራ ዲቦም ወዓኢላት ሹሀዳ እብ ሸዐብ ወእብ ወዛረት ዐመል ወመንገፎ እጅትማዕየት ሰዳይት ከም ገብአት ዲብ ለትቀደመ ተቅሪር ትሸርሐ። ሓለት አምን እብላ ከስስ ፈዛዐት ሙጅተማዕ ዲብ ዳፍዖት ጀራይም ወዐገብ ለአረከዘ አምሐባር ሸዐብ ወፖሊስ ክም ገብአ ወፍገሪት ሰኔት ከም ትረከበት ምኑ ተሐበራ። ናይ ዶሉ ምዲር ምዴርየት ባርንቱ አሰይድ የማነ መሓሪ፣ መጥመጦር ንዙም ክዳማት እዳረት መዕየ ለአሳሳ ነዳፈት ቀነብያት እግል ትትአከድ፣ መሻረከት ደረሳ ዲብ ዐግሎ ተዕሊም እግል ትዕቤ፣ መትነፍዖት መአሰሳት ዓፍየት እግል አውስዖት፣ መሻረከት ሙጅተማዕ ዲብ ወራታት ኬዋ እግል አደቀቦት ወብዕድ ሕስር ውቁል ከም ተሀየበዮም ወፍገሪት ሰኔት ከም ትረከበት ምኖም ወድሐ። ዲብ ደንጎባ መሻረከት ምህም ቱ ለቤለው አራእ ቀደመው። እት አቅሊም ግብለት ምን ኩለን መአሰሳት ሕኩመት ወእዳራት ለአትፋገረው 189 ሸቃላ መቅደረቶም ወፍሀሞም ዲብ መጃል ስያሰት ወማሕበራዊ እቅትሳድ ለልአደቅብ ተእሂል ምን 3 እስክ 11 ጁላይ ነስአው። ለእብ መዓወነት መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት ለተሀየበ ተእሂል፣ ዶር ወአፍካር ዒን ስያሰት ወመትነዛም ታሪክ ኤረትርያ ምን ዘበን ቅዱም አስክ ሕርየት፣ ዲን እብ መጆብ ታሪክ ወለሀለ እሉ እህትማም፣ ሐርብ ናይ ደሚር ወለለአተልያ መደረት፣ ዶር ዓዳት ወአሳር ዲብ ብንየት ጅንስየት ለልብል አርእስ ለአከምከማቱ። ዲብ መከለሲላ ተእሂል፣ መስኡል ቀድያት ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይድ እድሪስ ዐሊ፣ መክተብ ጀብሀት ሸዕብየት እግል ዲሞቅራጥየት ወዐዳለት ዲብ ለትፈናተየ መአሰሳት ሕኩመት ሸቁ ለህለው ሸቃላ ናይ ስያሰት ወመትነዛም ወራታቶም እንዴ አተረደው፣ መትቀዳም በራምጅ ገማል እግል ልትዐወት እንዴ አመማ ለተእሂል ክም ነዘመዩ ሐበራ። ስክርቴረት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይደ አመቴ ንጉሴ እብ ጀህታ፣ ደውለት ናይ ጠወሮት ወብናእ እስትራትጅየት እብ አሳሱ ዲብ በቃዐት ወተንዚም ለተዐንደቃ ስቡል መቅደረት አዳም ክም ትተንከብ ሐቆላ ሸርሐት፣ ዲብ ምህም ላቱ መጃል አፍረዮት እግል ወቀሎት እት ለገብእ ሀላ ወቀይ ሙጅተማዕ እብ መትሰባል እግል ልክደም ዶር ካድራት እግል ልትወቀል ትፋኔት። ዲባ ተእሂል ለአሻረከው ህዬ ለነሰአው ድሩስ እብ ፍዕል እንዴ ሸቀው እቡ፣ ጥውር ስያደተ ወእስትቅላላ ለአድመነተ ደውለት እግል ብንየት እት ለገብእ ጅህድ ተረቶም እግል ለአግዱ ክምቶም አከደው። ዲብ ደንጎባ ምዲር ዓም ቅስም እዳረት ማልየት እዳረት አቅሊም ግብለት አሰይድ ተክኤ ተወልዴ፣ ዶር ሸቃለ ሕኩመት ዲብ ዐውቴላ ተኤተና በራምጅ ገማል ወመጋብሀት አሳሲ ሰበት ቱ፣ አበርካቶም ዲብ ኩሉ ጀዋንብ እግል ለዓቡ ተሐሰበ። እግል ራዐዮት ዓኢላት ሹሀዳ ወአረዘቆት ሰንዱቅ አማነት ሹሀዳ ምን መዋጥኒን ሰዳይት ግሩሽ ገብአት። ለሰዳይት ግሩሽ ዲብ ባየር ሙኒክ ጀርመን፣ አሰይድ ማና መሓሪ 15 ዓኢላት ሹሀዳ እግል ክልኤ ሰነት እግል ራዐዮቶም 10,000 ዩሮ፣ መሕበር ጃልየት ኤሪትርይን ስካን ጅኔቫ ስዌስራ፣ ሰዕ ዓኢላት ሹሀዳ እግል ክልኤ ሰነት እግል ራዐዮት 6,400 ዶላር አሜሪካ፣ መሕበር ኤሪትርያ እግል ኤሪትርይን ስዊድን እግል ሐቴ ዓይለት ሹሂድ እግል ክልኤ ሰነት እግል ራዐዮት 10,200 ክሮነር ስዊድን ለአበርከቱ ቱ። እምበል እሊ፣ መሕበር ሹዕላ ኔርወይ 1,000 ክሮነር ኔርወይ፣ ምን አስመራ ደረሳ ካልአይት ደረጀት መድረሰት ደንደን 7,938 ናቅፋ እግል ረዘቆት ሰንዱቅ አማነት ሹሀዳ ለአበርከቱ ክምቱ፣ ውዛረት ዐመል ወመንገፎ እጅትማዕየት ሐበረት። ኤሪትሪ መትባድራይ ናዲ ኢጣልያ ግሪን ፕሮጀክት ባየር ዲያኒ ሄኖክ ሙሉብርሃን ዮም ዲብ ቻይና ዲብ ለተማ ዙር ኳንጋይ ሊግ ናይ ወቅት ወናይ ንቃጥ ሓይስ መትባድራይ እንደ ገብአ ተዐወታ። ወድ 23 ሰነት መትባድራይ ሄኖክ ሙሉብርሃን፣ እትላ ናይ ዮም ዓመት እግል 22 መረቱ ለገብአ ብድራ፣ እግል ብድራሁ እብ 31 ሳዐት ወ14 ደቂቀት ወ57 ሳንየት እንደ አትመመ፣ ቢጪ ናይ ወቅት ማልየት እግል ልንሳእ ቀድራ። ዲብ ሰማን መርሐለት ለሰጀለያ 75 ንቃጥ ህዬ፣ ሕብር ሰማእ ናይ ንቃጥ ማልየት ነስአ። እምበል እሊ፣ ማልየት ሐየት ብድራ ስጋደት እግል ልንሳእ እትላ ገብአ ብድራመ፣ ሄኖክ ሳልሳይ ደረጀት ጸብጣ። ናዲ ኢጣልያ ግሪን ፕሮጀክት ሄኖክ እብላ ጀምዐ ንቃጥ እብ ወቅት እንዴ ትሰዳ፣ ምን 20 ለትፈናታ ፍረቅ አንድየት ለትወቀለት ሜዳልየት ደሀብ ክም ነስአ ህዬ እሙር ሀላ። ሄኖክ እትላ ዮም ለገብአት ሳምነይት መርሐለት፣ ሕብር ሰማእ ናይ ንቃጥ ማልየት እንዴ ወዳ ልትባደር እት ሀላ፣ ዲብ ናይ ወቅት ብድራ ህዬ ምን ወድ ኦረግዋይ ላቱ ኤሪክ አንቶንዮ እብ ሰለስ ሳንየት እንዴ ተአከራ ዲብ ብድራሁ ለአታ። ዲብ ደንጎባ ክልኤ ማልየት ሕሽመት እግል ልንሳእ ሰበት ቀድራ፣ ምን ለትፈናታ ጀሃት ሐምዴ ራክብ ህላ። እትላ ሰነት ጎና ካስ ሻምፕዮን ብድራ ዐጀለት አፍሪቃ ክምሰልሁመ ዕዉት ናይ ወቅት ብድራ ዱር ሩዋንዳ ላቱ ሄኖክ ሙሉብርሃን፣ ዲብ እላ ብድራ 200 ናይ UCI ንቃጥ ጀምዕ እት ህላ፣ እብ ዓመት እትላ ሰነት እላ ዲብ ለትፈናታ ብድራታት እብላ ሰጀለያ ፍገሪት ህዬ፣ 861.75 ናይ USI ንቃጥ እግል ወጠኑ አበርከታ። ሐቆ ናይ ጂሮ ዲ ኢታልያ ብድራ ዲብ ወጠኑ እንዴ መጽአ፣ ናይ ሻምፕዮን ብድራ ዐጀለት ኤሪትርያ ሜዳልየት ነሓስ ለነስአ ሄኖክ፣ እትላ ሰነት እላ እበ ለአርእያ ለሀላ በቃዐት ወቅል ዲብ ለትፈናተያ ናይ እዲና ፍረቅ ዱር ዐዙመት ለልትቀደም እቱ ክም ሀላ ልትሐበር ሀላ። ምስል እሊ ናይ ኢጣልያ ፈሪቅ ለህሌት እሉ መፋሀመት፣ እትላ ሰነት ጎና ሰበት ለአተምም ህዬ፣ ምን ለትመጽእ ሰነት ርያደት እንዴ አንበታ፣ ምስል ዐባዪ ነዋዲ እዲና እግል ልትሓበር ክምቱ ልትሐበር። ምተቅብለትና አዜ ህዬ ዲብ አክባር ካርጅ እግል ዐዴኩም። መርሐባ ብኩም እብ ድግማን። ግብለት ኮርያ፣ አሜሪካ ወጃፓን ዮም 16 ጁላይ ፈርሀት ምን ጽዋር ነወውየት ናይ ቅብለት ኮርያ እግል ጋብሆት ለአመማ ተድሪብ ሕር ውሕዳት ቅዋት በሐር ክም ወደያ ወሳይል እዕላም ሐበረያ። ለእት ፍንጌ ግብለት ኮርያ ወጃፓን እተ ህሌት በሐር ለገብአ ተድሪብ፣ እብ አሳሱ ቅብለት ኮርያ ካልቀታ ለህሌት ፈርሀት ህጁማት ነወውየት እግል ጋብሆት ለአመማ ክምቱ ቃደት ጄሽ ሰልሲተን ለድወል ወደሐው። ለተድሪብ ረድ ፍዕል ናይላ ቅብለት ኮርያ እትላ ሐልፈያ ሰለስ ምዕል ለወዴቱ ጀርቤ ነወውየት መዐደይ ሕዱድ ክምቱ ለሐበረው ለሰብ መዝ፣ ጥዉራት መራክብ ሐርብ ወብዕድ ዐስከርያይ ጽዋር ሰልሲተን ለድወል ክም ሻረከው እቱ ሐበረው። ሕኩመት ቅብለት ኮርያ ለወዴቱ ጀርቤታት ለደምር ጽዋር፣ ረድ ፍዕል ናይላ አሜሪካ ወምሽተረከታ ዲብ ሕዱዳ ወድያሁ ለህለያ ሐረካት ዐስከርየት ክምቱ እብ ትሉሉይ እትሐብር ጻንሐት ተ። አሜሪካ ምስል መሽተርከታ ድወል ዲብ ለዋው ቅብለት ኮርያ ትወድዩ ለህሌት ሐረካት ኢመስኩበት ሽብህ ጀዚረት ኮርያ እትጃህ ብዕድ እግል ኢለአጽብጡ ብዝሓም መሐልሊን ፈረህቶም ሸርሖ ዐለው። ሩስያ ወቻይና ደሐን እስትራትጅያይ ክጡጣት በሐር እግል አድመኖት ለአመማ ክምቱ ለሸረሐያሁ ናይ ሕበር ተድሪብ ዐስከርየት ውሕዳት ቅዋት በሐር ወጀው ክም ወደያ ሐበረያ። ውዛረት ድፋዕ ቻይና እት ለሀበቱ ሸሬሕ፣ ለዲብ በሐር ጃፓን ለገብአ ተድሪብ፣ ሐርብ ዩክሬን ምን ለአስተብዴ ዴሽ ክልኢተን ለድወል ምን ለወደው እሊ ለመስል ተድሪብ ለዐበ ክምቱ ተሐበረ። ዕላቀት ሩስያ ወቻይና እብ ኩሉ ጀዋንባ ዲበ ትወቀለት ደረጀት ባጽሐት ክም ህሌት ለልሐብር ተቃሪር፣ ዲብ ወሬሕ ፌብርወሪ ናይ ሰነት 2022 ርኢስ ቻይና ሺ ጂንፒንግ ዲብ መዲነት ሞስኮ እንዴ በጽሐ፣ ምስል ርኢስ ፑቲን እት ለወደዩ ህድግ፣ ዐላቀት አምን ናይ ክልኢተን ለድወል እግል አተረዶት እግል ልትከደም ክም አተፈቀው ልትዘከር። እሊ ተድሪብ እሊ፣ እግለ አሜሪካ ወምሽትረካታ ላተን ድወል ዲብ አቅሊም ኢንዶ ፓስፊክ ወድያሁ ለሀለያ መትአታታይ ዲብ ጋብሆት ዶር ክም ለሀሌ እግሉ መሐልሊን ሓድረት ሓለት ለመንጠቀት ለሐብሮ። ዲብ ጀዛይር ከናሪ ናይ እስፓንያ ማሌ 15 ጁላይ ለጀሬት ብቆት ነድ ድባዕ እብላ ሀላ ሕፉን ወናሽፍ ወላዊል እንዴ ደረካ፣ በራ ምን መራቀበት እንዴ ገብአ እብላ አጅረዩ ፈርሀት አላፍ ስካንላ ጀዚረት ዲብ ደማነት ለህይብ ድዋራት እግል ልገዐዞ ክም ትቀሰበው ተሐበራ። ዝያድ 4500 ሄክታር አራዲ ጨበረምቦ ከም ገብአ ለሐበረው ተቃሪር፣ ደሐን አብርያእ ጀዛይር ከናሪ፣ አብያት ብዞሕ ወብዕድ ብንየት ተሕትየት ከም ትደመራ ሐበረው። ለዲብ አካናት ስያሐት ለላቱ ድዋራት ልልዔ ለሀላ ነድ፣ ዲብ ሐን መራቀበት እግል አውዐሎቱ፣ እብ ዴሽ ለትሰጀለው ለትነስአው ዝያድ 400 ነፈር ወሕዳት አቅሰኖት እሳት ፍሩራም ክም ሀለው ህዬ ተሐበራ። ርኢስ እስፓንያ ፔድሮ ሳንቼስ ለብቆት ለጀሬት ዲቦም አንፋር ስድየት ወለነድ ዲብ ሐን መራቀበት ናይ አውዐሎት ወራታት እግል ልትሻፈግ ቀራር ክም ሓለፋ ወሳይል እዕላም እስፓንያ ሐበረያ። ዲብ ወሬሕ ኦገስቲ ናይ ሰነት 2021 ዲብ ጀዛይር ከናሪ እብላ ጀሬት ብቆት ወመትፈጅራይ ብርካን አላፍ አብያት ከም ደመራ ልትዘከር። ሓይሳም ወሓይሳት ምተቅብለትና፣ አዜ ህይ አርእስ አክባር እግል እድገም እግልኩም። ኩልየት ሀንደሰት ወተክኖሎጂ ማይ ነፍሒ 424 ደረሳይ አድሐረት። ዲብ ምዴርየት ባርንቱ እት በራምጅ ዐማር ለሀድጋ እጅትማዕ ገብአ። ኤሪትሪ መትባድራይ ናዲ ኢጣልያ ሄኖክ ሙሉብርሃን ዲብላ ዮም ተማ ዙር ካንጋይ ሊግ ሓይስ መትባድራይ እንዴ ገብአ ተዐወታ። ግብለት ኮርያ፣ አሜሪካ ወጃፓን ናይ ሕበር ተድሪብ ዐስከሪ ቅወት በሐር ወደያ። ሩስያ ወቻይና ናይ ሕበር ተድሪብ ቅወት በሐር ወጀው ዲብ በሐር ጃፓን ክም ወደያ ሐበረያ። ዲብ እስፓንያ እብ ፈርሀት ነድ ድባዕ አላፍ አንፋር ዲብ ደማነት ለቡ ድዋራት እግል ልገዐዞ ቅሱባም ህለው። ከሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።